ଧକନି ଘୁସରା ନହେଲେ ଏବଲେ ଶୋଇଲାଛେ। ଉଠେଇବି ତା ତ। ଏ ଦେ ଶୁନଲିସ୍, ଉଠ, ସକାଲ ପାଇଲା ବେ। ବେଡ଼ା କାମ ତ ସରଲା, ଧାନ ମିଣ୍ଡା ମିଣ୍ଡି ପନ୍ ସରଲା। କାଁ ହେଲା ସକାଲ ସକାଲ ଉଠେଇଛିସ୍? ରାତି କେନେ କମେଇ ଯାଇରିସ୍? ହଡ଼କ ଦାଇଲ ଶୋଇଲଛିସ୍। ନାଟ ଦକ୍ ଯାଇରେ। ନାଟ ଦେଖି ଦେଖିରା, ଯୋ ମକେ ବୁଲେଇକି ନେବିସ୍। ତୋର। କାଇ ବୋଲଲିସ୍? କିଛି ନୁହେଁ, ବୁଲେଇକି ନେବି, ବୁଲେଇକି ନେବି। ହେଲେ କୋନ୍ତି ଯିବୁ ବୁଲି? ଫାର୍ଷ୍ଟ ଯିବୁ ପେଟ୍ରୋଲ ପମ୍ପ, ତାରପର ଯିବୁ ଗ୍ୟାସ ଅଫିସ, ତାରପର ଯିବୁ ସୋମାର ହାଟେ, ଶାଗ ଡାଲ ଘେନି ଆନବୁ। ଆରେ ଓ ଗାଇରା, ଶାଗ ଡାଲ ଘେନକେ ଯିବୁ ବୋଲବିଚ୍ କି ବୁଲେଇକି ନେବୁ ବୋଲବିଚେ? ଯାଏ ପେଟ୍ରୋଲ ପମ୍ପ ଆର୍ ଶାଗ ଡାଲ ଘେନକେ। ଏଟା କାଇ ବୁଲବା ଜାଗା ଏ? ମୁଇଁ ନାଇଁ ଯାଏ। ଏରେ ଜାନେ ମୋର୍, ରିସା କାଏ କା ଯିବଚିସ୍? ଯିବିଚେ ମୁଇଁ। ଏରେ, ଏରେ, ଶୁନ ତ। ବାବା, ଏ ବାବା। କାଏ ହେଲା ନା ଚିଙ୍ଗଡ଼ୁ? ବାବା, ମୁଇଁ ବିବା ହେଇକି ଯିବିଚେ। କାଏ ସକାଲ ସକାଲ ବିବା ହେଇକି ଯିବିଚିସ୍ ତୋର? ସାଲା ବାବା, ଗୋ ନାଇଁ ମାରନା। କତକାର ସାଙ୍ଗଲି ବେ, ତୋ ପଢ଼ା ପଢ଼ି କରି ଚାକରି ଚାକରା କରବାର ନାଇଁ କାଇଁ ନାଇଁ, ଖାଲି ବିବା ହେବାର, ବିବା ହେବାର। ତୋକେ ତୋକେ ହେଇଁ। ଟୋକି କୋନ ଆଏ ବେ? ଗାଁର ଟୋକି ଆଏ। ତୁଇ ଜାନିସ୍, ତାର ନାଁ ରାନୀ ଆଏ। ଆରେ, ଆରାମି ଆସେ, ତ କେନ୍ତା କରି ବୁଝାଇବି? ହଁ, ଆଇଡିଆ। ଆରେ, ସାଙ୍ଗବି ବଲ ଦୁଃଖ ଲାଗସି। ଯୋନ୍ଟାକେ ତୁଇ ବିବା ହେବା କା ଚାହିଁବିଚିସ୍, ଏଟା ତୋର ବଇନ ଲାଗୁ ଆଏ। ହେଁ? ଆର୍ ଗୁଟ କଥା, ଇ କଥା ତୋର ମା କେ ନାଇଁ ସାଙ୍ଗବିସ୍, ହେଲା? ଆରେ, ଆରେ, ଟୋପି ପିନ୍ଧୁ ଡୋକରା, ଯୋନକେ ବିବା ହେବି ବୋଲତେ ରେ, ତାକେ ଏକା ମୋର୍ ବଇନି ବନାଇ ଦେଲା। ଆଇ ରାନୀକେ ଛାଡ଼ ବାବା, ଗାଁନେ ଆର୍ ଦୁଇଟା ଆଛେ, ସବିତା ଆର୍ ଲଲିତା। କାଇ ବୋଲଲିସ୍? ପିଲା ମକେ ଖେମା କରିଦେସ୍, ଆଇ ଦୁଇ ଲୋକ ପନ୍ ତୋର ବଇନ ମନାତ। ଆରେ, 10ଟା ମାଇଜିର କୁ ଡୋକରା। ଏରେ ଚିଙ୍ଗଡ଼ୁ। ନାଇଁ ଚିଚିଆ ଲୋକଟି, ଏବେ ଦକାଇବି ରା। ଆରେ ଚିଙ୍ଗଡ଼ୁ, କେନ୍ ଯିବଚିସ୍? ଆରେ ଉପର ବାଲା ବଞ୍ଚାଅ, ତାର ମା କେ ଯାଇକରି ସାଙ୍ଗି ନାଇଁ ଦେଉ, ନହେଲେ ବେକାର ବେକାର ମାଡ଼ି ଯାଏସି। ଆରେ ପିଲା, ତୋର ମା କେ ନାଇଁ ସାଙ୍ଗ। ମା। କାଏ ହେଲା? ମୁଇଁ ଜନିଟାକ ପନ୍ ବିବା ହେବି ବୋଲବିଚେ, ଏଟାକ ବାବା ତୋର ବଇନ ଆଏ ବୋଲଚେ। କାଏ ବୋଲଲିସ୍? ଓଏ ମା, ଆରେ ଇ କଥାକ ବାବା ନାଇଁ କି ତୋକେ ନାଇଁ ସାଙ୍ଗବିସ୍ ବୋଲ ରେ। କାଏଟା? ଆରେ ମା ପାଗଲ ହେଇଗଲା କେନ୍ତା? ଆରେ ଏନ୍ତିନ ତ କୁନି ପନ୍ ପାଗଲ ହେବାର, ଏନ୍ତି ତ କରଲା ଡୋକରା। ଆରେ ମା, ଶାନ୍ତି ହେଇଯା, ଶାନ୍ତି ହେଇଯା, ମୁଇଁ ଜାନେ ତୋକେ ଭୟଙ୍କର ଦୁଃଖ ଲାଗି ରହିଛି। ଆରେ ବେଟା, ଦୁଃଖ ନାଇଁ ଲାଗେ ରେ, ତୁଇ ଏମନ ଭିତର ନି କୋନିକ ପନେ ବିବା ହେଉ। କାଏଁ କାଜେ ବୋଲେ, ହେଟା ତୋର ବାବା ନୁଆଏ। ହେଁ? ଆରେ ମା, ବାବା ତ ତୁଇ ଭୟଙ୍କର ଝଟକା ଦେଇଦେଲିସ୍। ଆରେ ପିଲା, ତୋର ବାବା କୋଲଗା ଆଛେ? କୋନ ବାବା? ଆରେ, ମୋର କଇବା କଥା ହେଲା ତୋର ବାବା। ଆରେ ରା, ରା, ମୁଇଁ ଚିକୋଚବି ତା। ଲାଗିଛେ ଆଜି ଘରେ ମାର ବାବାର ଯୁଦ୍ଧ ଲାଗୁ ଆଇବେ। ଡାର୍ଲିଂ କେ ଫୋନ ଲଗାଇବି ତା, କଥା ହେବି।